အာရခ ပြည်သူပြည်သားတို့အားလုံး ဂါရဝပါ။ ကျွန်တော်တို့ Arakan Resistance Media ၏ 2015 ခုနှစ် စက်တင်ဘာ 30 ရက် အင်္ဂါနေ့ ညစပါး သတင်းအစီအစဉ်ကနေ ပြန်လည်ကြိုဆိုလိုက်ပါရစေ။ အေနေ့ ညစပါး သတင်းအစီအစဉ်ကိုလည်း ကျွန်တော် ဓညဦးနဲ့အတူ အကျွမ်း မယုစံရို့က တာဝန်ယူတင်ဆက်ပေးလို့ ပို့ဆိုဖိတ်ပါရေ။ ဟုတ်ပါယမ မယုစံ၊ အေနေ့ ညစပါး နားထောင်ကြရဖို့ သတင်းတိက မောင်တောမြို့နယ်အတွင်းက ရွာ ရှစ်ရွာမှာ ငှက်ဖျားရောဂါ ကာကွယ်ကုသရေးဆိုင်ရာ လုပ်ငန်းတိ ဆောင်ရွက်ခကြောင်း HDC ကို ထုတ်ပြန်ပါရေ။ စစ်တကောင်းဒေသ သက်ငယ်မုဒိမ်းမှုမှာ ကျူးလွန်လူတိနဲ့ အကြမ်းဖက်ဖြိုခွင်းခရေ ဘင်္ဂလားဒေ့ရှ် စစ်တပ်အရာရှိ အဆင့်ဆင့်ကို ပွင့်လင်းမြင်သာ ထိရောက်ပြတ်သားစွာ အရေးယူပေးဖို့ ရခိုင်ပြည်ကျောင်းသားသမဂ္ဂ အလေးအနက် တောင်းဆိုဆိုရေ သတင်း။ ကျောက်တော်မှာ အမျိုးသားတစ်ယောက် ရေမြုပ်ပျောက်ဆုံးနေဆိုရေ သတင်းရို့ပါ။ မမယုစံဘက်ကို ရောက်ရှိနေရေ သတင်းတိကိုလည်း တစ်ခါလောက် မိတ်ဆက်ပေးပါပါနော်။ ဟုတ်ပါရေ ကိုဓညဦး၊ အကျွမ်းဘက်တို့ ရောက်ရှိနေရေ ပြေပါ သတင်းတိကတော့က ကိုကန့်မောင် မိသားစုအပါအဝင် ရာဇဝတ်မှုကျူးလွန်လူ တရားခံ 11 ယောက်ကို တရုတ်သေဒဏ် ချမှတ်လိုက်ပါရေ။ ရေဦးကို စစ်ကောင်စီ ဗုံးကြဲလို့ အမျိုးသမီးတစ်ယောက် သေဆုံးခပါရေ။ နျူကလီးယားအစီအစဉ်ကို ဇာခါလေးသော လိုက်လျောဖို့မဟုတ်လို့ ကုလညီလာခံတွင် မြောက်ကိုရီးယား ပြောဆိုလိုက်တဲ့ သတင်းတိအပြင် အရာ အားကစားသတင်းတိကိုလည်း တင်ဆက်ပေးလို့ ပို့ဟင်းပါရေ။ အကို ရောင်စိုးအနေနဲ့ ကိုယ့်ဘက်တို့ ရောက်ရှိနေရေ သတင်းတိကို တစ်ခါလောက် ပြောပြပေးပါပါလား။ မောင်တောမြို့နယ်အတွင်းက ရွာ ရှစ်ရွာမှာ ငှက်ဖျားရောဂါ ကာကွယ်ကုသရေးဆိုင်ရာ လုပ်ငန်းတိ ဆောင်ရွက်ခကြောင်း HDC ကို ထုတ်ပြန်လိုက်တဲ့ သတင်းနဲ့ စပါမယ်။ မောင်တောမြို့နယ်အတွင်း လုံခြုံရေးနဲ့ လမ်းပန်းဆက်သွယ်ရေး ခက်ခဲမှုတိကြောင့် ကျန်းမာရေးအကူအညီ မရသိမ်းဘဲ ခက်ခဲနေရေ ရွာ ရှစ်ရွာသို့ ကျန်းမာရေးဝန်ထမ်းအပါအဝင် အခြားသက်ဆိုင်ရာ ဌာနဆိုင်ရာတိနဲ့ ပူးပေါင်းလို့ ဩဂုတ်လ တတိယအပတ်က ငှက်ဖျားရောဂါ ကာကွယ်ကုသရေးဆိုင်ရာ လုပ်ငန်းတိ လုပ်ဆောင်ခရေလို့ လူသားချင်းစာနာထောက်ထားရေးနဲ့ ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HDC က စက်တင်ဘာ 29 ရက်နေ့မှာ ထုတ်ပြန်လာပါရေ။ ထုတ်ပြန်ချက်မှာ မောင်တောမြို့နယ်အတွင်း လုံခြုံရေးစိုးရိမ်ရပြီးက လမ်းပန်းဆက်သွယ်ရေး ခက်ခဲမှုကြောင့် ကျန်းမာရေးဝန်ဆောင်မှု ရရှိရန် အလွန်ခက်ခဲနေရေ လူနည်းစု မျိုလူမျိုးရွာတိသို့ ကျန်းမာရေးဝန်ထမ်းတို့အပါအဝင် သက်ဆိုင်ရာဌာနတို့နဲ့ ပူးပေါင်းလို့ ငှက်ဖျားပိုး စစ်ဆေးစွာ ပိုးတွေ့လူနာတို့ကို ကုသပေးစွာနဲ့ ကျန်းမာရေးအသိပညာပေးခြင်းတို့ကို ကွင်းဆင်းဆောင်ရွက်ခပါရေလို့ ဖော်ပြထားပါရေ။ ယင်းသို့ ကွင်းဆင်းဆောင်ရွက်ရာမှာ လူဦးရေ 100 လောက် စစ်ဆေးခပြီးက ယင်းအထဲ 17 ယောက်ရာ ငှက်ဖျားပိုး တွေ့ရှိခရေလို့ ဆိုပါရေ။ HDCO အနေနဲ့ ကျန်းမာရေးစီမံကိန်း လုပ်ငန်းတိအဖြစ် သွေးလွန်တုပ်ကွေး ကြိုတင်ကာကွယ်ရေး အသိပညာပေးလုပ်ငန်းတိ၊ ခြင်ထောင် ဖြန့်ဝေခြင်းလုပ်ငန်း၊ အရေပြားရောဂါ ဆေးဝါးထောက်ပံ့မှု စတဲ့ လုပ်ငန်းတိကိုလည်း အာရခပြည်သူ့တော်လှန်ရေးအစိုးရ၏ သက်ဆိုင်ရာဌာနတိနဲ့ ပူးပေါင်းဆောင်ရွက်လို့ ဟင်းပါရေ။ ယင်းအပြင် ပြည်တွင်းပြည်ပက လူသားချင်းစာနာမှု အကူအညီပေးရေးဆိုင်ရာ အဖွဲ့အစည်းတိအနေနဲ့လည်း လိုအပ်တဲ့ ပံ့ပိုးကူညီမှုတိ ဆောင်ရွက်ပေးနိုင်ဖို့ကိုလည်း HDCO က တိုက်တွန်းထားပါရေ။ ဆက်လက်ပြီးက စစ်တကောင်းဒေသ သက်ငယ်မုဒိမ်းမှုမှာ ကျူးလွန်လူတိနဲ့ အကြမ်းဖက်ဖြိုခွင်းခရေ ဘင်္ဂလားဒေ့ရှ် စစ်တပ်အရာရှိအဆင့်ဆင့်ကို ပွင့်လင်းမြင်သာ ထိရောက်ပြတ်သားစွာ အရေးယူပေးဖို့ ရခိုင်ပြည်ကျောင်းသားသမဂ္ဂက အလေးအနက် တောင်းဆိုလိုက်တဲ့ သတင်းပါ။ ဘင်္ဂလားဒေ့ရှ်နိုင်ငံ စစ်တကောင်းတောင်တန်းဒေသ ခါဂရာရှရီမြို့မှာ 12 နှစ်အရွယ် ရခိုင်မျိုးနွယ်စုဝင် မရမာလူမျိုး ရှစ်တန်းကျောင်းသူတစ်ယောက်ကို မုဒိမ်းမှုကျူးလွန်လူတိနဲ့ အကြမ်းဖက်ဖြိုခွင်းရေ ဘင်္ဂလားဒေ့ရှ် စစ်တပ်အရာရှိအဆင့်ဆင့်ကို ပွင့်လင်းမြင်သာမှုရှိစွာ နိုင်ငံတကာအဖွဲ့အစည်းတိ ရှေ့မှောက်မှာ အရေးယူပေးဖို့ တိုက်တွန်းတောင်းဆိုကြောင်း ရခိုင်ပြည်ကျောင်းသားသမဂ္ဂက စက်တင်ဘာ 29 ရက်နေ့မှာ ထုတ်ပြန်ပါရေ။ ကမ္ဘာ့ကုလသမဂ္ဂမှ အသိအမှတ်ပြု သတ်မှတ်ခြင်းခံရရေ Norwegian Nobel Committee နိုင်ငံတကာအသိအမှတ်ပြု ငြိမ်းချမ်းရေး နိုဘယ်ဆုရ ဒေါက်တာ မိုဟာမက် ယူနက်စ် ဦးဆောင်ရေ ဘင်္ဂလားဒေ့ရှ်အစိုးရအနေနဲ့ စစ်တကောင်းတောင်တန်းနယ် ကျောင်းသားကျောင်းသူတိနဲ့ ပြည်သူလူထုများအပေါ် အကြမ်းဖက်နည်းလမ်းများနဲ့ ကိုင်တွယ်ဖြေရှင်းခြင်းစွာ ဒီကိုပိုင် အရှေ့သူငယ်အခွင့်အရေး၊ လူ့အခွင့်အရေး၊ အပြည်ပြည်ဆိုင်ရာ ဌာနေတိုင်းရင်းသားအခွင့်အရေး ကြေညာစာတမ်း UNDRIP တို့ကို အတိအလင်း ချိုးဖောက်ခြင်းဖြစ်ပြီးက မုဒိမ်းမှုကျူးလွန်လူတိနဲ့ အကြမ်းဖက်ဖြိုခွင်းရေ ဘင်္ဂလားဒေ့ရှ် စစ်တပ်အရာရှိအဆင့်ဆင့်ကိုလည်း ပွင့်လင်းမြင်သာမှုရှိစွာနဲ့ နိုင်ငံတကာအဖွဲ့အစည်းများ ရှေ့မှောက်မှာ အရေးယူပေးဖို့ တိုက်တွန်းတောင်းဆိုလိုက်ရေလို့ ထုတ်ပြန်ချက်မှာ ဖော်ပြထားပါရေ။ ငြိမ်းချမ်းရေး နိုဘယ်ဆုရ ဒေါက်တာ မိုဟာမက် ယူနက်စ် ဦးဆောင်ရေ ဘင်္ဂလားဒေ့ရှ်အစိုးရနဲ့ ဘင်္ဂလားဒေ့ရှ်စစ်တပ်အနေနဲ့ ငြိမ်းချမ်းရေးစာချုပ် 1997 ကို နိုင်ငံရေးအရ တိကျစွာ အကောင်အထည်ဖော်ဖို့နဲ့ အပြည်ပြည်ဆိုင်ရာ ဌာနေတိုင်းရင်းသားအခွင့်အရေး ကြေညာစာတမ်း UNDRIP အရ ဌာနေတိုင်းရင်းသားတိ၏ အခွင့်အရေးကို လေးစားလိုက်နာဖို့ UNDRIP Article 30 အတိုင်း ဘင်္ဂလားဒေ့ရှ်စစ်တပ် တောင်တန်းနယ်မှ ဆုတ်ခွာဖို့ UNDRIP Article 3 အရ Chittagong Hill Tracts Peace Accord 1997 ကတိကဝတ်အတိုင်း တောင်တန်းနယ်အမျိုးတို့၏ ဂုဏ်သိက္ခာနှင့် ရပိုင်ခွင့်တိကို လေးစားတန်ဖိုးထားစွာနှင့် ကို ကိုယ်ပိုင်စီမံခန့်ခွဲဆုံးဖြတ်အုပ်ချုပ်ခွင့် self determination လုပ်ငန်းစဉ်တိ ဖော်ဆောင်ပေးဖို့ သတိပေးတောင်းဆိုပါရေ။ စစ်တကောင်းကျောင်းသားသမဂ္ဂမှ တောင်းဆိုနေရေ အချက် 10 ချက်နှင့်အညီ တောင်းဆိုချက်တိကို မဟာမိတ်သမဂ္ဂ ပီသစွာနှင့် တသီတသားတည်း ရပ်တည်ထောက်ခံအပ်တေလို့ ဆိုပါရေ။ ရခိုင်ပြည်ကျောင်းသားသမဂ္ဂက ဘင်္ဂလားဒေ့ရှ်နိုင်ငံ ခါဂရာရှရီမှ အသက် 12 နှစ်အရွယ် ရခိုင်မျိုးနွယ်စုဝင် မရမ 8 တန်းကျောင်းသူတစ်ဦးကို ဘင်္ဂလားဒေ့ရှ်နိုင်ငံသား သုံးယောက်က အတင်းအဓမ္မအုပ်စုဖွဲ့ သက်ငယ်မုဒိမ်းမှု ကျူးလွန်ခကြောင်းနှင့် စပ်ဆက်လို့ အခွင့်အရေးတောင်းဆိုနေရေ ကျောင်းသားလူငယ်တိနှင့် ပြည်သူတိကို ဘင်္ဂလားဒေ့ရှ်စစ်တပ်က လာရောက်ပစ်ခတ်ပြီးက့ ပြည်သူပိုင်ပစ္စည်းတိကို ဖျက်ဆီးမီးတိုက်ခရေလို့ ကြားသိရရေအပြင် ယင်းအကြမ်းဖက်မှုနှင့် စပ်ဆက်လို့ ကျူးလွန်သူတိကို အရေးယူပေးဖို့ တောင်းဆိုနေရေ ပြည်သူလူထုနှင့် ကျောင်းသားလူငယ်တိကို ဘင်္ဂလားဒေ့ရှ်စစ်တပ်နှင့် အကြမ်းဖက်သမားတို့၏ ပစ်ခတ်သတ်ဖြတ်မှုကြောင့် ပြည်သူနှင့် ကျောင်းသားလူငယ် လေးယောက် သေဆုံးခရပြီးက့ ထိခိုက်ဒဏ်ရာရရှိသူ 10 ယောက်ထက်မနည်း ရှိလာပြီးက့ ရက်စက်ရေ အကြမ်းဖက်မှုဖြစ်စဉ်တိနှင့် ပတ်သက်လို့ စစ်တကောင်းတောင်တန်းဒေသနေ ရခိုင်ပြည်သူလူထုတို့အတွက် နာကျင်ဝမ်းနည်းရပါရေလို့လည်း ရခိုင်ပြည်ကျောင်းသားသမဂ္ဂ၏ ထုတ်ပြန်ချက်မှာ ဖော်ပြထားပါရေ။ ဆက်လက်ပြီးက့ ကျောက်တော်မှာ အမျိုးသားတစ်ယောက် ရေမြုပ်ပျောက်ဆုံးနေရေ သတင်းပါ။ ကျောက်တော်မြို့ ကုလားတန်မြစ်မှာ စက်တင်ဘာ 29 ရက်နေ့ ညအချိန် ဗုဒ္ဓက လုကြပနာ အမျိုးသားတစ်ယောက် ပျောက်ဆုံးနေရေလို့ ဒေသခံတိက ပြောပါရေ။ ပျောက်ဆုံးနေရေ အမျိုးသားစွာ ရှမ်းပြည် တောင်ကြီးမြို့နယ် စံတောရွာက ဦးလွင်သာ 34 နှစ် ဖြစ်ပါရေ။ ဖြစ်စဉ်မှာ ဦးလွင်သာစွာ စက်တင်ဘာ 29 ရက်နေ့ ည 10 နာရီခွဲလောက်က ရှမ်းပြည် ရှမ်းလက်ဝက ဘုတ်နှင့် ကုန်ပစ္စည်းတိ တင်လာရေအချိန် ကုလားတန်မြစ် ကျောက်တော်မြို့နှင့် ညောင်ပင်လှရွာအကြားမှာ အပေါ်လာစဉ် ဗုဒ္ဓက လုကြပနာ ပျောက်ဆုံးလာစွာလို့ ဒေသခံတစ်ယောက်က ပြောပါရေ။ လဟိမှာ ပျောက်ဆုံးနေရေ ဦးလွင်သာကို ဒေသခံပြည်သူတို့နှင့် ပူးပေါင်းပြီးက့ တရားဥပဒေစိုးမိုးရေးနှင့် ပြည်သူ့လုံခြုံရေးဌာန DLS က ရှာဖွေမှုတိ ဆက်တိုက်ပြုလုပ်နေရေလို့ သိရပါရေ။ မိုးရာသီ မြစ်ချောင်းအင်းအိုင်တိမှာ ရေကြီးရေလျှံမှုတိ မကြာမကြာ ဖြစ်ပေါ်လေ့ရှိပြီးက့ ရေစီးသန်စွာ ရေလွှမ်းစွာ တောင်ပြိုစွာ ကမ်းထောက်ပိစွာတိကြောင့် အသက်အန္တရာယ်ပါ ထိခိုက်နိုင်ရေအတွက် မြစ်ချောင်းတိမှာ သတိထားလာလာကပ်ဖို့ အာရက္ခပြည်သူ့တော်လှန်ရေးအစိုးရ ဒေသဆိုင်ရာ ဒေသအာဏာပိုင်တို့က ပြည်သူတို့ကို သတိပေးနှိုးဆော် တိုက်တွန်းထားကြောင်းလည်း သိရှိရပါရေ။ ကောင်းပါပြန် ကိုတင်ညာဦး။ ကျွမ်းမတို့ ရောက်ရှိနေရေ ပြည်ပသတင်းတိထဲက နောက်ဆုံးတစ်ပုဒ်အနေနဲ့ ကိုကဲမောင် မိသားစုအပါအဝင် ရာဇဝတ်မှုကျူးလွန်လို့ တရားခံ 11 ယောက်ကို တရုတ်သေဒဏ် ချမှတ်လိုက်ပါရေ။ ကိုးကန့်ဒေသမှာ ကျားဖြန့်စင်တာတိ ထူထောင်ခရေ ကိုးကန့်မောင် မိသားစုအပါအဝင် ရာဇဝတ်မှုဂိုဏ်းဝင် 11 ယောက်ကို တရုတ်နိုင်ငံ ဂျေဂျင်ပြည်နယ် ဝန်ကျူတရားရုံးက စက်တင်ဘာ 29 ရက်နေ့မှာ သေဒဏ်ချမှတ်လိုက်တေလို့ နိုင်ငံပိုင်သတင်းတိက ဖော်ပြထားပါရေ။ ယင်းမိသားစုရာဇဝတ်မှုဂိုဏ်းစွာ 2015 ခုနှစ်ကစပြီးက့ ကျားဖြန့်လုပ်ငန်း၊ မူးယစ်ဆေးမှောင်ခိုကူးမှု၊ ပြည့်တန်ဆာလုပ်ငန်းတိ လုပ်ကိုင်ပနာ ကာစီနိုဝိုင်းတိ ထူထောင်ပြီးက့ ရာဇဝတ်မှုတိ ကျူးလွန်ခစွာဖြစ်တေလို့ တရားရုံးက ပြောဆိုလိုက်ပါရေ။ ယင်းပြစ်မှုကျူးလွန်မှုကြောင့် ဖမ်းဆီးခံထားရရေ လူတိမှာ ကိုးကန့်မိသားစုဝင် မောင်ရှောက်ချမ်း၊ သူ၏သားကြီး မောင်ကိုဖြန့်၊ သမီး မောင်ကြည်လင်နှင့် မြေး မောင်ကြီးကြီးတို့ ပါဝင်ခဲ့ပါရေ။ ယင်းအတူ နောက်ထပ်တရားခံ ငါးယောက်ကို 2 နှစ် 15 သေဒဏ်ချမှတ်ပြီးက့ ကျန်တရားခံ 12 ယောက်ကိုတော့ခါ 5 နှစ်ကနေ 24 နှစ်ထိ ထောင်ဒဏ်အသီးသီး ချမှတ်လိုက်စွာဖြစ်ပါရေ။ ယင်းအပြင် ဖမ်းဆီးခံထားရရေ လူတိထဲက ယဉ်ကျေးချီ၊ ဖူရွှင်ယိုတို့ကို နောက်ထပ် နိုဝင်ဘာ 15 ရက်နေ့မှာ အကြမ်းဖက်စစ်ကောင်စီတပ်က ချက်ချင်းထွက်လို့ ဖမ်းဝရမ်းထုတ်လိုက်မှုကြောင့် မောင်ရှောက်ချီဆိုသူမှာ မိမိကိုယ်ကို အဆုံးစီရင်လိုက်ခပြီးက့ ကျန်ဝရမ်းပါ မိသားစုဝင်တိအားလုံးကိုလည်း စစ်ကောင်စီက ဖမ်းဆီးပနာ တရုတ်လက်ကို အပ်ခပြီးနောက် နောက် 2 နှစ်နီးပါးက စက်တင်ဘာ 29 ရက်နေ့မှာ အဂုပိုင် တရုတ်တရားရုံးက သေဒဏ်ချမှတ်လိုက်စွာဖြစ်တေလို့ သိရပါရေ။ ဆက်လက်ပြီးက့ ရေဦးကို စစ်ကောင်စီဗုံးကြဲလို့ အမျိုးသမီးတစ်ယောက် သေဆုံးခပါရေ။ စစ်ကိုင်းတိုင်း ရေဦးမြို့နယ် ဖန်ခစောင်းရွာကို အကြမ်းဖက်စစ်ကောင်စီတပ်က လေကြောင်းကနေ ဗုံးကြဲတိုက်ခိုက်ခလို့ အမျိုးသမီးတစ်ယောက် သေဆုံးခရေလို့ ဒေသခံတိက ပြောပါရေ။ စက်တင်ဘာ 29 ရက်နေ့ နံနက်ခင်း 1 နာရီအချိန်မှာ မုံရွာအနောက်မြောက်တိုင်းစစ်ဌာနချုပ်က တက်လာရေ စစ်တပ်လေယာဉ်သုံးစီးနှင့် ဖန်ခစောင်းရွာကို ဗုံးလေးလုံး ကြဲချတိုက်ခိုက်ခစွာဖြစ်ပါရေ။ အဆိုပါဗုံးသီးတိစွာ ဖန်ခစောင်းရွာ ဘုန်းကြီးကျောင်းကို ကျရောက်ပေါက်ကွဲခရာ ကျောင်းစောင့်အမျိုးသမီးတစ်ယောက် သေဆုံးပနာ ဘုန်းကြီးကျောင်းဆောင်တိလည်း ပျက်စီးခရေလို့ ဆိုပါရေ။ ကုန်ခရေ စက်တင်ဘာ 26 ရက်နေ့ကလည်း အကြမ်းဖက်စစ်ကောင်စီတပ်က တန်းဆည်မြို့နယ် ကန်ထူးမရွာကို ဗုံးကြဲခလို့ ကိုယ်ဝန်ဆောင်အမျိုးသမီးအပါအဝင် 12 ယောက် သေဆုံးခပါသေးရေ။ အရာတစ်ပုဒ်အနေနဲ့ နျူကလီးယားအစီအစဉ်ကို ဇာခလေးသောင်း လိုက်လျောဖို့မဟုတ်လို့ ကုလညီလာခံအတွက် မြောက်ကိုရီးယား ပြောဆိုလိုက်ပါရေ။ မြောက်ကိုရီးယားအနေနဲ့ နျူကလီးယားအစီအစဉ်ကို ဇာခလေးသောင်း လိုက်လျောဖို့မဟုတ်လို့ စက်တင်ဘာ 29 ရက်နေ့ နယူးယောက်မြို့မှာ ကျင်းပခရေ ကမ္ဘာ့ကုလသမဂ္ဂအထွေထွေညီလာခံ UNGA အတွင်းမှာ ပြောကြားလိုက်ပါရေ။ ကျွန်တော်တို့ နယူးကလီးယားကို ဇာခါလေးသုံး လားရှိုးဖို့ မဟုတ်ပါ။ ယင်းကိစ္စက နိုင်ငံတော်ဥပဒေ၊ အမျိုးသားမူဝါဒနန့် အချုပ်အခြာအာဏာပိုင် ဖြစ်တယ်။ ကျွန်တော်တို့ တည်တံ့ခွင့်ပါလို့ မြောက်ကိုရီးယား ဒုတိယနိုင်ငံခြားရေးဝန်ကြီး ကင်ဆွန်ကျင်က ပြောကာ လိုက်စွာပါ။ ယင်းအပြင် ကိုရီးယားကျွန်းဆွယ်အတွင်း အမေရိကန်နန့် မဟာမိတ်တို့၏ ရန်စ ခြိမ်းခြောက်မှုတိ ပိုတိုးမြင့်လာရေလို့လည်း မြောက်ကိုရီးယားဖက်က ဆိုပါရေ။ မြောက်ကိုရီးယားစွာ နယူးကလီးယားလက်နက်တိ ထုတ်လုပ်ပိုင်ဆိုင်ဖို့ အမြဲတမ်း ကြိုးစားနေရေအတွက် ကုလသမဂ္ဂ လုံခြုံရေးကောင်စီအနေနန့် 2006 ခုနှစ်ကပင် မြောက်ကိုရီးယားအပေါ် စီးပွားရေး ဒဏ်ခတ်ပိတ်ဆို့ဖို့ ဆုံးဖြတ်ချက် ချမှတ်ခစွာပါ။ ယ့ဒါလေ့ တရုတ်နန့် ရုရှားတို့စွာ ပူယဉ်သော စီးပွားရေး ပူးပေါင်းဆောင်ရွက်မှုတိ ဟိနေပြီးကေ မြောက်ကိုရီးယားအပေါ် အနောက်အုပ်စု၏ ဒဏ်ခတ်ပိတ်ဆို့မှုတိ ဖြေလျှော့ဖို့ တောင်းဆိုနေကြ ဖြစ်ပါရေ။ ယင်းအပြင် မြောက်ကိုရီးယားစွာ ရုရှားယူကရိန်းစစ်ပွဲမှာ အနောက်အုပ်စုနန့် ဆန့်ကျင်ပြီးကေ ရုရှားကို စစ်ကူပီးနေရေ နိုင်ငံလည်း ဖြစ်ပါရေ။ ဟုတ်ပါ မြန်မာမျိုးစဉ် အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ ဆိုလန်ဂိတ် ခရစ်ယာန်ဝင်း ဒဏ်ရာခွဲစိတ်မှု ပြုလုပ်ဖို့ နည်းပြဖရန့် အတည်ပြုလိုက်တဲ့ သတင်းပါ။ စပါးသားနည်းပြ သောမတ်ဖရန့်က အသင်း၏ အင်္ဂလန်လက်ရွေးစင် တိုက်စစ်မှူး ဒေါ်မီနစ် ဆိုလန်ကီစွာ ကာလရှည် ခံစားနေခရရေ ခရစ်ယာန်ဝင်း ဒဏ်ရာကို ခွဲစိတ်မှုရှည်တစ်ခု ပြုလုပ်ဖို့ အတည်ပြုပြောကြားခကြောင်း ဒီနေ့ စက်တင်ဘာ 30 ရက် မိုးထက BBC အားကစားသတင်းမှာ ဖော်ပြခပါရေ။ နည်းပြဖရန့်က ဆိုလန်ကီမှာ ခရစ်ယာန်ဝင်း ဒဏ်ရာရနေစွာ ကြာပါရာ ယင်းနန့်လို့ ဒီကိုပိုင် ခွဲစိတ်မှုလုပ်ဖို့ ဆုံးဖြတ်လိုက်စွာပါ။ နိုင်ငံတကာပွဲတိ နားချင်မှရာ သူ ဇာလောက်ကြာကြာ နားရဖို့ အချိန်အတိအကျကို သိရပါဖို့ ယကလည်း အချိန်အကြာကြီး အနားယူရဖို့ မထင်ပါလို့ သူက ဆိုပါရေ။ တိုက်စစ်မှူး ဆိုလန်ကီစွာ ရာသီကြိုလေ့ကျင့်ရေးကာလကပင် ခရစ်ယာန်ဝင်း ဒဏ်ရာရဟိခပြီးကေ ဒီခုခါမှာ ခွဲစိတ်ဖို့ ဆုံးဖြတ်လိုက်စွာပါ။ အသက် 26 နှစ်အရွယ် အင်္ဂလန်လက်ရွေးစင် တိုက်စစ်မှူးစွာ ဒီခုဘောလုံးရာသီမှာ စပါးအတွက် ပြိုင်ပွဲစဉ်သုံးပွဲ ပါဝင်ကစားထားပြီးကေ ယင်းသုံးပွဲစလုံးကို လူစားဝင်ကစားသမားအဖြစ်ရာ ပါဝင်ကစားခွင့်ရဟိခစွာလည်း ဖြစ်ပါရေ။ လာဖို့ အောက်တိုဘာ 1 ရက်နေ့မှာတော့ စပါးအသင်းစွာ ချန်ပီယံလိဂ်ပွဲစဉ် 2 အဖြစ် နော်ဝေးကလပ် ဘိုဒိုကလင့်အသင်းကို အဝေးကွင်းမှာ လာရောက်ယှဉ်ပြိုင်ကစားရဖို့ ဖြစ်ပါရေ။ ဆက်လက်ပြီးကေ မတ် ကွန်ပါနီကို ဘာစီလိုနာ စာချုပ်သက်တမ်း တိုးလိုက်ပါရေ။ လာလီဂါကလပ် ဘာစီလိုနာအသင်းစွာ အသင်း၏ လူငယ်ကွင်းလယ်ကစားသမား မတ် ကွန်ပါနီကို 2029 ခုနှစ်အထိ စာချုပ်သက်တမ်း တိုးလိုက်တယ်လို့ စက်တင်ဘာ 29 ရက်နေ့က အသင်း၏ ဝက်ဘ်ဆိုက်မှာ အတည်ပြုဖော်ပြပါရေ။ ဘာစီလိုနာအနေနန့် စပိန်ပရိုဖက်ရှင်နယ် ကစားသမား မတ် ကွန်ပါနီကို 2029 ခုနှစ်အထိ 4 နှစ် စာချုပ်ချုပ်ဆိုထားပါနန့် စာချုပ်ဖျက်သိမ်းကေ ယူရို သန်း 50 ကိုလည်း စာချုပ်မှာ ထည့်သွင်းချုပ်ဆိုထားရေလို့ သိရပါရေ။ လက်ဟိမှာ ဒဏ်ရာကြောင့် အနားယူနေရရေ မတ် ကွန်ပါနီက အေနေ့က ကျွန်တော့်ဘဝ၏ အပျော်ရွှင်ဆုံးနေ့ပါ။ ကျွန်တော့်ကို ယုံကြည်ပီးခရေ ကလပ်ကိုလည်း ကျေးဇူးတင်ပါရေ။ အေနေ့က ကျွန်တော့်အတွက် ခက်ခဲရေ နေ့တစ်နေ့ ဖြစ်ခကေလည်း လူတိုင်းက ကူညီပီးခရေအတွက် အံ့ဩမိပါရေလို့ ဆိုပါရေ။ ဘာစီလိုနာ အကယ်ဒမီထွက် မတ် ကွန်ပါနီစွာ သူ၏ ပရိုဖက်ရှင်နယ်ပွဲကို 2014 ခုနှစ် ဩဂုတ်လ 14 ရက်နေ့မှာ ဘာစီလိုနာအတွက် ပွဲထွက်ကစားခပါနန့် ဩဂုတ်လ 27 ရက်နေ့ ACL ဒဏ်ရာကြောင့် ရက်ပေါင်း 382 ရက် အနားယူခရပါရေ။ အသက် 18 နှစ်အရွယ် မတ် ကွန်ပါနီအနေနန့် ကုန်ခရေ ဗလန်စီယာနန့် ပွဲမှာ ပြန်ကစားနိုင်ခပါနန့် ဘာစီလိုနာအတွက် ငါးပွဲ ပါဝင်ကစားထားရေလို့လည်း သိရပါရေ ။ နောက်ဆုံးတစ်ပုဒ်အနေနဲ့ လီဗာပူးမှာ အီစက်နန့် ယှဉ်ပြိုင်ရစွာ ကောင်းမွန်ရေလို့ အီကီတီကီ ပြောဆိုလိုက်တဲ့ သတင်းပါ။ လီဗာပူးအသင်း၏ ပြင်သစ်တိုက်စစ်မှူး ဟူဂို အီကီတီကီ 23 နှစ်က ဗြိတိန် စံချိန်တင် ပြပွဲကြီးနန့် ရောက်ဟိလာရေ ဆွီဒင်တိုက်စစ်မှူး အလက်ဇန္ဒာ အီစက်နန့် နေရာရဖို့ ယှဉ်ပြိုင်ရစွာရေ သူ၏ ကစားသမားဘဝ တိုးတက်ဖို့အတွက် ကောင်းမွန်ရေ အခွင့်အရေးဖြစ်ကြောင်း ပြောကြားလိုက်ပါရေ။ အီကီတီကီက လီဗာပူးအသင်းပိုင် ကြီးကျယ်ရေ ကလပ်အသင်းမျိုးမှာ ကစားသမားကောင်းတိ ဟိနေစွာ ကောင်းပါရေ။ ကြီးကျယ်ရေ ကလပ်အသင်းတစ်ခုမှာ တိုက်စစ်မှူးတစ်ယောက်ထက် ပိုလို့ ဟိသင့်ပါရေ။ ကျွန်တော့်အသားအရည်နန့် တိုးတက်အောင် သင်ယူရဖို့ အရာတိ ကောင်းကောင်း ဟိပါသေးရေ။ ယင်းနန့်လည်း အီစက် ရောက်လာစွာ ကျွန်တော့်အတွက် ကောင်းပါရေလို့ ဆိုပါရေ။ ပြီးခရေ အပြောင်းရွှေ့ရာသီကမှ ပေါင် 69 သန်းနန့် ပြောင်းဟိလာရေ တိုက်စစ်မှူး အီကီတီကီစွာ လက်ဟိ ပရီးမီးယားလိဂ် ချန်ပီယံ လီဗာပူးအတွက် ပြိုင်ပွဲစဉ် 10 ပွဲ ပါဝင်ကစားအပြီးမှာ ငါးဂိုးသွင်းယူထားပါနန့် 1 ဂိုး ဖန်တီးပီးထားပါရေ။ လီဗာပူးစွာ ပြီးခရေ အပြောင်းရွှေ့ရာသီက နောက်ဆုံးပိတ်ရက်နေ့မှာ ဗြိတိန် စံချိန်တင် ပြပွဲကြီး ပေါင် 125 သန်းနန့် အီစက် 26 နှစ်ကို ခေါ်ယူနိုင်ခစွာကြောင့် တိုက်စစ်ပိုင်းမှာ ပြိုင်ဆိုင်မှု ပြင်းထန်လာစွာ ဖြစ်ပါရေ။ ပြီးခရေ စက်တင်ဘာ 24 ရက်နေ့က ဆောက်သမ်တန်အသင်းနန့် ကျခရေ ခါရာဗာဖလားပွဲစဉ်မှာ လီဗာပူးအတွက် အီစက်နန့် အီကီတီကီရို့ 1 ဂိုးစီ သွင်းယူနိုင်ခပြီးကေ တိုက်စစ်မှူး အီကီတီကီစွာ ပွဲပြီးခါနီးမှာ လီဗာပူးအတွက် အနိုင်ဂိုးကို သွင်းယူပီးခစွာလည်း ဖြစ်ပါရေ။ ဟုတ်ပါရေ။ ဒီနေ့အတွက် သတင်းတိကို တို့ခါ ကျွဲတို့ မောင်နှမနှစ်ယောက်က တာဝန်ယူတင်ဆက်ပီးခခဲ့စွာ ဖြစ်ပါရေ။ အကျွဲတို့ အာရကန် ပရိသတ်မီဒီယာက ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မိုးထ 8 နာရီနန့် ညစာ 8 နာရီရို့မှာ တယ်လီဂရမ်ချန်နယ်အပြင် YouTube, Facebook, ဝက်ဘ်ဆိုက်ရို့မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ အင်တာနက်ဖုန်းတိအတွက် အာရကန် ပရိသတ်မီဒီယာ၏ အပလီကေးရှင်းကို Google Play Store မှာ ဒေါင်းလုတ်လုပ်ပြီးကေ နားထောင်နိုင်ပါရေ။ အာရက္ခ ပြည်သူပြည်သား မိတ်ဖက် ညီအစ်ကို မောင်နှမ အပေါင်းတို့ ကျန်းမာ ရွှင်လန်း စိတ်အေးချမ်းပြီးကေ ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်း စည်ပင်ဝဖြိုးရေ အာရက္ခ ပြည်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ RK Princess Media ညီအစ်ကို မောင်နှမတို့က ဆုတောင်းမေတ္တာ ပို့သပေးလိုက်ပါရေ။ သတင်းတွေကို အစကနေ အဆုံးထိ နားထောင်အားပေးခဲ့လို့လည်း ကျေးဇူးအများကြီးတင်ပါတယ်။